ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཆེ་ཀུན། ཚོང་ལས་དང་བཟོ་ལས་སི་སྐོར་རི་བློན་པོ་གཞོན་པ་དང་སྲིད་སྐྱོང་གཞོན་པ་ཨར་ཀེ་མ་ཐུར་གཉིས་ཀས་ལ་དྭགས་སི་ཕི་ཡ་ཨིན་ཌས་ཊྲི་ཡལ་ཌེ་ཝེ་ལོབ་མེན་ཊ་སི་ཀིམ་མ་མགྱོགས་པ་གནང་བ་སལ་ཅེས་སི་སྐོར་ལ་གྲོས་བསྡུར་མཛད་དོག། དེ་རིང་ལ་དྭགས་སི་ལོ་གསར་དགའ་སྟོན་ནི་སྟོང་རྟགས་རྟེན་འབྲེལ་དང་མཉམ་པོ་ལ་དྭགས་སྒང་པའི་ནང་རྩིས་མཛད་དེ་ཨིན་ནོག། ཡང་ཐོ་རེ་ཡུལ་སྒང་པའི་ནང་ལོ་15ནས་ 18 ཚུགས་པའི་ཕྲུ་གུ་ཀུན་ལ་ཀོ་ཝིཌ་ཝེག་སིན་སལ་ཅེས་སི་ལས་འགུལ་འགོ་འཛུགས་ཆ་ཅེས་ཨིན་ནོག། ག་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། ཚོང་ལས་དང་བཟོ་ལས་སི་སྐོར་རི་བློན་པོ་གཞོན་པ་ཨ་ནུ་པྲི་ཡ་པ་ཊེལ་ལི་ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པ་ཨར་ཀེ་མ་ཐུར་དང་མཉམ་པོ་རཱཇ་ནི་ཝཱ་སི་ཀ་ཐུག་ག་མཛད་དེ་ལ་དྭགས་སི་ཕི་ཡ་ཨིན་ཌས་ཊྲི་ཡལ་ཌེ་ཝེ་ལོབ་མེན་ཊ་སི་ཀིམ་མ་མགྱོགས་པ་གནང་བ་སལ་ཅེས་སི་སྐོར་ལ་གྲོས་བསྡུར་མཛད་དོག། འི་དུས་སྐུ་ཞབས་ཨ་ནུ་པྲི་ཡས་ཚོང་ལས་དང་བཟོ་ལས་བློན་ཁུངས་བརྒྱུད་དེ་ལ་དྭགས་ལ་ཡུལ་ལྗོངས་སི་ནང་ང་ཐོན་སྐྱེད་ཆ་ག་ནི་ཅ་ལག་ཀུན་ཨེགས་པོརྚ་ཡང་ན་ཕི་ལོག་ག་ཚོང་འབྲེལ་ལི་ཕི་ཡ་སྐལ་ཅེས་སི་ཐབས་ཀུན་དང་འབྲེལ་ཏེ་རོགས་སལ་ཅེས་ཨིན་ནོག་མོལ་ལེན་ཅིག་བཤད་ད་མཛད། ཙོགས་པའི་རིང་ལ་ལ་དྭགས་སི་ནང་ང་ Small Industries Development Bank of India ཡིག་ཚང་བཙུགས་ཅེས། India Brand Equality Foundation བརྒྱུད་དེ་ལ་དྭགས་སི་ཕི་ཡ་ཚོང་རྟགས་ཅོ་ཅེས། ལ་དྭགས་པོ་རྟེན་འབྲེལ་ཅན་ནི་ཞིང་པ་ཅོ་ཁན་ནི་ཡུལ་ལྗོངས་སི་ཚུལ་ལ་ཡར་རྒྱས་བཏང་ཅེས་དང་ལ་དྭགས་སི་ནང་ང་སྨིན་ཁན་ནི་ཅ་ལག་ཀུན་ཨེགས་པོརྚ་ཅོ་ཅེས། སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་བོ་ཀས་ཊམ་ཨེར་པོརྚ་རི་ཚུལ་ལ་ཁྱབ་བསྒྲགས་ཅོ་ཅེས་དང་ལ་དྭགས་ལ་ཡར་རྒྱས་ཁྱོང་ཅེས་དང་འབྲེལ་ཏེ་དོན་རྩ་སྣ་ཚོགས་ཤིག་ག་གྲོས་བསྡུར་མཛད་དོག། ཙོགས་པའི་སྐབས་སྲིད་སྐྱོང་གཞོན་པས་སྐུ་ཞབས་ཨ་ནུ་པྲི་ཡ་ལ་དྭགས་སི་ཕི་ཡ་ཡར་རྒྱས་དང་འབྲེལ་ཏེ་བསམ་འཆར་དང་སྤ་སྤེ་བོར་ར་མཛད་ཅེས་པ་ཐུགས་རྗེ་ཆེ་ཞུས་ཏོག། ལ་དྭགས་དབུས་གཞུང་མངའ་སྡེ་སྐོར་གཡེང་སི་དྲུང་སྤྱི་མེഹ་བུབ་ཨ་ལི་ཁཱན་ཁོང་ཀར་གིལ་རྫོང་ངི་ BADP པྲ་བྷ་རི་དཔོན་པོའང་བཞུགས་ཏེ་ཨིན་ནོག། ཁོང་ངི་མདང་ཀུག་ཤོ་དང་དར་གོ་སྒམ་ཡུལ་ཀུན་ནི་ནང་ང་ BADP ནང་ལོགས་ཀ་ལས་སི་འགྲུལ་ལིན་ཡོད་ཁན་ཀུན་ནི་ལྟ་རྟོག་ཚད་ལེན་མཛད་དོག། འི་སྐབས་ཁོང་ངི་ཀུག་ཤོ་དང་དར་གོ་སྒམ་ཡུལ་ལི་ནང་ང་མི་མང་ཀུན་དང་མཉམ་པོ་ཐུག་ག་མཛད་དེ་ཁོང་ངི་སྐལ་ལས་འདོད་དོན་ཀུན་ལ་ཉན་ན་མཛད་དོག། ཨིན་ན་དུས་ལ་དྲུང་སྤྱི་དར་གོ་སྒམ་ཡུལ་ལི་ནང་ང་ 2017 ནས་ཕར་ལ་ས་ཞིང་བད་གེ་དེ་ཕི་ཡ་ཆུ་བཏགས་ཅེས་སི་འཆར་གཞི་དང་འབྲེལ་ཏེ་ལས་འགྲུལ་ལིན་ཡོད་ཁན་ཡང་ལྟ་རྟོག་ཚད་ལེན་ན་མཛད་དོག། ཀ་བོའི་ཀ་འབུམ་གཉིས་སི་པེ་ནེ་འགྲོ་སོང་ཅོས་ཏེ་སྟིང་ནེ་འི་འཆར་གཞི་ཀ་ལས་མ་འགྲུལ་ཁན་ནི་སྐོར་ལ་རྒྱུས་སོང་སྟེ་ནོག། སྟིང་ནེ་ཁོང་ངི་ལས་ཀུན་ཚིར་ཀ་བདེ་མོ་དང་ཐབས་འཛིང་དང་མཉམ་པོ་ཅོས་ཏེ་མི་མང་སི་ཕི་ཡ་ཕན་ཐོགས་པོ་གྱུར་བཅུག་ཅེས་ལ་འབྲེལ་ཡོད་ཀུན་ལ་ཤུགས་རྒྱབ་པ་མཛད་དོག། कितना है? 2 लाख खर्चा थे सब ने। पूरे नहीं, पूरे हर डिस्ट्रिक्ट के लिए एक सेक्रेटरी को अपॉइंट किया है। अच्छा जी। तो वो पूरे डिस्ट्रिक्ट में देखना है, मतलब आगे हर वक्त टाइम होगा ये। बिल्कुल, बिल्कुल। ठीक, ठीक। དེ་རིང་ལ་དྭགས་སི་ཡུལ་ཁག་ཚང་མའི་ནང་ང་ལོ་གསར་རི་སྟོང་གནམ་གང་ངི་ཞག་བཟང་རྩི་ཡ་མཛད་དེ་ཅིག་ཨིན་ནོག། གནམ་གང་ངི་ཞག་བཟང་ངི་རིང་ལ་དགོན་པ་མ་ཎི་ལྷ་ཁང་མཆོད་རྟེན་མཁར་ཁང་པ་དང་གཞིས་སྒོ་ཀུན་ནི་ཀ་མཆོད་མེ་དང་གླིང་མེ་ཕུལ་ལ་མཛད་དེ་ཅིག་འི་ཞག་བཟང་པོ་རྩི་སྲོལ་ཡོད་དེ་ནོག། ཡང་དག་ས་ཐེངས་ཤིག་གི་སྔོན་ལ་མི་མང་ཀུན་ནི་དགོན་པ་མཁར་མ་ཎི་ཁང་པ་དང་གཞིས་སྒོ་ཀུན་ནི་ཀ་མཆོད་མེ་དང་གླིང་མེ་ཕུལ་ཏེ་ཁྲ་ཆེམ་ཆེམ་མཛད་དེ་ཡོད་དེ་ནོག། ཤེ་ནམ་ཚོགས་པའི་གྲ་སྒྲིག་དང་ཤེ་ནམ་དུར་ཁྲོད་ཐར་པ་གླིང་ངི་ཀ་ཚེ་འདས་ཀུན་ནི་དོན་ལ་ལོ་གཞུང་དང་ཙོགས་ལ་ད་ལོའང་ 29འི་སྔ་མོ་ཟང་ཟིང་ང་ཆོ་ག་ཞབས་རིམ་ཀུན་སྒྲུབ་པ་མཛད་དེ་ནོག། འི་དུས་ཚེ་འདས་ཀུན་ནི་ནང་མི་དང་གཉེན་དྲུང་ཀུན་ནི་འི་ཀ་སྐྱོད་དེ་ཚེ་འདས་ཀུན་ནི་དོན་ལ་སྨོན་ལམ་ཀུན་ཞུས་ཏེ་ནོག། ལོ་སར་གན་སྟོན་ནི་རྟགས་རྟེན་འབྲེལ་མང་པོ་ཞིག་ལྷ་བླ་མའི་ཀ་བརྟེན་ཏེ་མཛད་སྲོལ་ཡོད་དེ་ནོག། དཔེར་ན་ཡུལ་མང་པོ་ཞིག་གི་ནང་ལ་ཏོ་ལོ་སར་རི་29་ཡང་ཡུལ་མང་པོ་ཞིག་གི་ནང་ལོ་སར་རི་གནམ་གང་དང་ཏེ་ན་ཙོགས་ལ་གཞན་ཡང་ཡུལ་མང་པོ་ཞིག་གི་ནང་ཚེས་པ་1་དང་3་གུན་ལ་ལ་ཏོ་སྤོ་ཅེས་སི་སྲོལ་ཡོད་དེ་ནོག། དེ་རིང་སྟོག་སྒམ་ཡུལ་ལི་ནང་ང་ཏོག་ལ་དྭགས་རྒྱལ་པོའི་ལྷ་ཆུང་ངི་ལ་ཏོ་རྟགས་རྟེན་འབྲེལ་དང་མཉམ་པོ་སྤོ་མཛད་དེ་ནོག། ལྔ་གསུམ་བཞི་ཡོད་པ་སང་ན་ད་ཡིན་བ་དེ་ལོ་སར་ལ་སོག་པོའི་སྐལ་བ་ཡང་སོ་སོ་ཡོང་དོ་ཡིན། སོ་སོ་ཡོང་པ་སང་ན་དག་ས་ད་ང་ཞ་ད་ཀོ་ཅི་ཤེས་སིན་ཤེས་ས་མ་ནོག། ང་བ་དངོས་གྲུབ་ང་དང་དེ་རིང་མེད་པིན་ཡང་མདང་མེད་པིན་དེ་རིང་ཆམ་པ་ཡི་བག་དུ་མ་ཨ་བ་དངོས་གྲུབ་ང་དང་ད་མཉམ་པོ་འགྲུལ་པ་སང་ན་དེ་རིང་ལར་ང་འུ་ཟུག་ཤིག་ཡོང་ཅེན་ཨ་ཟུག་ཤིག་ཡོང་ཅེན་ད་ཨ་བ་དངོས་གྲུབ་དང་ཀར་མོ་ང་ཞི་ནན་ཏེ་རུང་ནོག་ཡ། དེ་ནི་ང་ཞའི་ལོ་སར། ད་ལོ་སར་རི་དེ་ནི་ལ་ཏོ་ལག་ཆུང་ལ་ཏོ་དེ་རིང་སྤོ་སེ་ནོག་ཡ་ལེ། དེ་ནི་ལོ་སར་ལ་དེ་ནི་ང་ཞའི་མང་ཆེ་བ་དེ་ནི་མ་ནི་ལག་ཤེས་ཟུ་ནི་དེ་ནི་ཁོང་ནི་ལྷ་རྔ་དེ་ནི་ང་ཞ་ལ་དྭགས་ཡིན། ང་ལ་དྭགས་ཡིན་ཡ་ལེ། ངའི་མིང་ངག་དབང་རྡོ་རྗེ་ཟེར་ཤིན། དེ་ནི་ལ་དྭགས་པོ་དེ་ནི་ང་ཞའི་མ་ནི་ལོ་ད་ལྔ་གསུམ་ལུས་རུ་ནས་སྐལ་ཡིན་ཡ་ལེ། ལུས་རུ་ནས་སྐལ་པ་ནི་པ་ལ་དེ་ནི་དག་ས་ལ་ཏོ་18་ཡོད་ཀྱག་ཡ་ལེ། ང་ཏོག་ནས་ཡོངས་སེ་ཆོས་ཞུགས་སེ་ང་ཏོག་ནས་ཡོངས་སེ་དེ་ནི་གཙང་ར་ན་ཡིན་པོ་ལ་ད་ཅི་ང་ལ་གཙང་ར་འདུག་གོ་ཤིན་ལེ། འགྲོ་སོང་པོ་མང་ཆེ་ད་ཤུག་པ་ཟེར་རེ་སྐུ་སྐེ་རགས་ཟེར་རེ་དེ་ཚང་མ་དེ་ནི་ལ་དྭགས་རྒྱལ་པོའི་འགྲོ་སོང་པོ་པུ་ར་ལ་དྭགས་རྒྱལ་པོའི་སལ་ནོག་ཡ་ལེ། དེ་ནི་ལག་ཆུང་ཡིན་འགྲོ་ཁ་རེ་གུར་ལ་ཡིན་འགྲོ་དེ་ཚང་མ་ལ་ལ་དྭགས་རྒྱལ་པོའི་ཁར་ཆ་མ་སལ་ནོག། ད་ང་ཞའི་ལ་དྭགས་རྒྱལ་པོའི་ཅི་ག་ངན་ངོན་མེ་ཤི་བོ་ག་ཟུག་ཤོང་ཅན་དེ་ན་མ་ནི་ཧྲུང་འདུག་ཟེར་ནོག་པ་ནོ། པར་ལི་མེན་ཊི་འཛོམས་ར་ཡོག་མའི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་སྐྱབས་མགོན་རྒྱལ་བ་ཡིད་བཞིན་ནོར་བུ་གཙོས་པའི་རིན་པོ་ཆེ་ལྷན་རྒྱས་སྤྲུལ་སྐུ་ལྷན་རྒྱས་དང་དགེ་འདུན་ལྷན་རྒྱས་གཙོས་པའི་ལ་དྭགས་པ་མི་མང་ཚང་མ་ལ་ལོ་གསར་ལ་བཀྲ་ཤིས་བདེ་ལེགས་ཞུ་བ་མཛད་འདུག། ལོ་གསར་ལ་བཀྲ་ཤིས་བདེ་ལེགས། སྐྱབས་མགོན་རྒྱལ་བའི་དབང་པོ་ཐམས་ཅད་མཁྱེན་ཅིང་གཟིགས་པ་ཆེན་པོ་རྒྱལ་དབང་བསྟན་འཛིན་རྒྱ་མཚོ་སྐུ་མདུན་དབུས་པའི་ང་དང་ཆོས་བརྒྱུད་རིས་མེད་དེ་སྐྱབས་མགོན་བླ་མ་སྤྲུལ་སྐུ་ལྷན་རྒྱས་སྐྱབས་གནས་འཕགས་པའི་དགེ་འདུན་གྱི་སྡེ་བཙུན་མའི་སྡེ་ལ་དྭགས་ཡོངས་སི་ཡུལ་ཁག་སོ་སོའི་དབུ་སྐྱོང་ལྷན་རྒྱས་ནང་དེ་ནས་ལ་དྭགས་ཡོངས་སི་མི་མང་ལྷན་རྒྱས་ས་མཚམས་སི་ཀ་བཞུགས་མཁན་ནི་དམག་མི་དཔའ་བོ་ལྷན་རྒྱས་སློབ་སྦྱོང་མཛད་དེ་ནུས་མཁན་ནི་སློབ་ཕྲུག་ལྷན་རྒྱས་ནང་སུ་ཚང་མ་ལ་ངས་ད་ལ་ནས་ལོ་གསར་ལ་མདུན་བསུས་ཏེ་ཉེ་ཞ་ཚང་མ་ལོ་སོ་མ་བཀྲ་ཤིས་བདེ་ལེགས་ཞུ་ཡད། བཀྲ་ཤིས་ཤིག་རྒྱུ་ལགས་ཤིག་དགའ་བའི་རྟེན་འབྲེལ་ལེགས་ཤིག་སྐྱིད་པའི་ཉི་མ་ཤར་ཅིག་ཞུ་ཡད། ཡང་ད་ལ་ནས་ལོ་གསར་བོ་མ་དགའ་དགའ་སྐྱིད་སྐྱིད་ཅན་ཅིག་ནང་མཐུན་འབྲེལ་ཅན་ཅིག་ནང་ཞི་བདེ་ཅན་ཅིག་ནས་ང་དང་འགོ་བཙུགས་ཏེ་ཡུལ་ལས་ཡར་རྒྱས་ན་ང་དང་ཅི་ས་གང་ཐོག་ནས་ལ་དྭགས་ལ་སྐྱིད་པའི་ཉི་མ་ཤར་ཅིག་ཞུས་ཏེ་ངས་སྨོན་ལམ་ཞུ་ཡད། ཡང་ང་དང་ཚང་མས། ལ་དྭགས་རང་སྐྱོང་ཚོགས་པའི་མི་མཐུན་པའི་སྡེའི་འགོ་སྐྱོང་དང་གླེ་ཡོག་མའི་སྤྱི་འཐུས་ཚེ་རིང་རྣམ་རྒྱལ་ལི་གླེ་དང་ཀར་གིལ་རྫོང་ངི་མི་མང་ཚང་མ་ལ་ལོ་གསར་དགའ་སྟོན་ནི་སྐབས་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཅིག 2022་སི་ལོའི་ནང་ཀོ་བིད་ནད་འཇོམས་ཏེ་ཁམས་བདེ་གྲངས་པོ་དང་བདེ་སྐྱིད་ཡོང་ཅེས་སི་རེ་སྨོན་བཟང་པོ་མངོན་བཅུག་མཛད་དོག། ལ་དྭགས་སི་ལོ་གསར་རི་དགའ་སྟོན་ནི་སྐབས་ཆུ་ཤོད་ས་གནས་སི་སྤྱི་འཐུས་མིར་ཛ་ཧུ་སེན་ནི་ལ་དྭགས་པ་ཚང་མ་ལ་ལོ་གསར་ལ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཅིག་ལོ་སོ་མའི་ནང་སྐྱིད་པོ་དང་ཅི་བསམ་དོན་འགྲུབ་ཅེས་ལ་སྨོན་ལམ་ཞུ་བ་མཛད་འདུག། ལ་དྭགས་རང་སྐྱོང་ཚོགས་པའི་འཛིན་སྐྱོང་ཟུར་པ་དང་བི་ཇེ་པི་ཡུ་ཊི་ལ་དྭགས་ཀྱི་དྲུང་ཡིག་ཨ་བྷཱས་ཨ་བི་དི་ལོ་གསར་རི་དུས་བཟང་སྐབས་རིན་པོ་ཆེ་ལྷན་རྒྱས་བླ་མ་དབུ་ཆོས་ལ་དྭགས་སྐའུ་ཊི་དམག་མི་ཁྱོག་ཐོང་གུན་གཞན་ཡང་དམག་སྡེ་ཁྱོག་ཐོང་གུན་དང་གླེ་རྫོང་དང་རྫོང་ངི་ཕི་ལོག་ག་སློབ་སྦྱོང་མཛད་དེ་ཡོད་མཁན་ནི་སློབ་ཕྲུག་གུན་ལ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཡིན་ནོག། ཡང་འི་དགའ་སྟོན་དང་མཉམ་པོ་ཡུལ་ལྗོངས་སི་ནང་ཆོས་ལུགས་མཐུན་འབྲེལ་དང་བདེ་སྐྱིད་ཡོང་ཅེས་སི་སྨོན་ལམ་ཞུ་བ་མཛད་དོག། དེ་ན་ཙོགས་ལ་ལ་དྭགས་སི་ལོ་གསར་རི་སྐབས་ཨམ་ཨཱ་དམི་པར་ཊི་ལ་དྭགས་ཀྱི་ཀན་ཝི་ནར་ཚེ་རིང་ཕུན་ཚོགས་གཙོས་པའི་ལ་སན་པ་ཚང་མའི་ཕྱོགས་ནས་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཅིག་ནད་ཡམས་འཇོམས་ཤེས་དང་སྐྱིད་པོ་ཡོང་ཅེས་སི་རེ་སྨོན་མངོན་བཅུག་མཛད་དེ་ནོག། ལ་དྭགས་སི་མི་མང་ལྷན་རྒྱས་ཚང་མ་ལ་ང་ཞ་ཨམ་ཨཱ་དམི་པར་ཊི་ཡུ་ཊི་ལ་དྭགས་སི་ཕྱོགས་ན་ལོ་སོ་མ་བཀྲ་ཤིས་བདེ་ལེགས། ལོ་གསར་ལ་ཞལ་སྐྱིད། དགའ་བའི་རྟེན་འབྲེལ་ལེགས་ཤིག་སྐྱིད་པའི་ཉི་མ་ཤར་ཅིག་ཚང་མ་ལ་ཇུ་ལེ། ལ་དྭགས་ཡོངས་སི་དགོན་པ་ཚོགས་འདུ་སི་དབུ་སྐྱོང་གཙོས་པའི་དགོན་ཁག་ཚང་མའི་འཐུས་མིའི་ཕྱོགས་ནས་རྒྱལ་དབང་ཡིད་བཞིན་ནོར་བུ་མཆོག་གཙོས་པའི་ཆོས་ལུགས་སོ་སོའི་བླ་ཆེན་རྣམས་ཀྱི་སྐུ་ཚེ་བསྐལ་བརྒྱ་བརྟན་ཅེས་སི་སྨོན་ལམ་དང་མཉམ་པོ་ལོ་གསར་དགའ་སྟོན་ནི་སྐབས་ལ་དྭགས་པ་མི་མང་ཚང་མ་ལ་བཀྲ་ཤིས་བདེ་ལེགས་ཞུ་བ་མཛད་དོག། ཨན་ཇུ་མན་མོ་ཨིན་ཨུལ་ཨིས་ལམ་ལེ་ཁྲི་པ་ཌོག་ཊར་ཨབ་དུལ་ཀ་ཡུམ་དང་ཨེག་ཛེ་ཀེ་ཊིབ་མེམ་བར་ཚང་མས་ལ་དྭགས་པ་མི་མང་ཚང་མ་ལ་ལོ་གསར་ལ་བཀྲ་ཤིས་བདེ་ལེགས་ཞུ་བ་མཛད་འདུག། ཡང་ཡོང་ཅེས་ཅན་ནི་ལོའི་ནང་ང་ཀོ་བིད་19་ནི་ནད་ཡམས་འཇོམས་ཤེས་དང་བདེ་སྐྱིད་ཡོང་ཅེས་ཡང་ཡུལ་ལི་ནང་ང་དང་དམིགས་བསལ་བཅོས་ཏེ་ལ་དྭགས་སི་ནང་ང་གཅིག་སྒྲིལ་མཐུན་འབྲེལ་ཡོང་ཅེས་སི་རེ་སྨོན་མངོན་བཅུག་ག་མཛད་དེ་ནོག། དུར་བུག་ལ་ལོག་རྫོང་ཁག་ཀོང་རེས་ཀ་མི་ཊི་ཁྲི་པ་བསོད་ནམས་ཚེ་རིང་ཁྲི་པ་གཞོན་པ་འཇིགས་མེད་གཡུལ་རྒྱལ་དང་དཀོན་མཆོག་ཤེས་རབ། བྲང་རྩེ་ས་གནས་སི་ཁྲི་པ་ཀྲུང་གྲུབ་རྣམ་རྒྱལ། གཞོན་ནུ་དང་བུ་མོ་ཡན་ལག་དང་ལ་སན་པ་ཚང་མའི་ཕྱོགས་ནས་རིན་པོ་ཆེ་ལྷན་རྒྱས། དགེ་འདུན་དང་བཙུན་མ་ལྷན་རྒྱས། དམག་སྡེ་སོ་སོའི་དམག་མི། སློབ་ཕྲུག་དང་ལ་དྭགས་པ་ཚང་མ་ལ་ལོ་གསར་ལ་བཀྲ་ཤིས་བདེ་ལེགས་ཞུ་བ་མཛད་འདུག། ཟངས་དཀར་ནང་པའི་ཚོགས་འདུ་སི་ཁྲི་པ་པ་སངས་ལྷ་དབང་གཙོས་པའི་ལ་སན་པ་ཚང་མའི་ཕྱོགས་ནས་རིན་པོ་ཆེ་ལྷན་རྒྱས། དགེ་འདུན་ལྷན་རྒྱས། བཙུན་མ་ལྷན་རྒྱས་དང་ལ་དྭགས་པ་མིང་སྲིང་ཚང་མ་ལ་ལོ་གསར་ལ་བཀྲ་ཤིས་བདེ་ལེགས་ཞུ་བ་མཛད་འདུག། དེ་ནས་ཡང་ལན་གཅིག་གི་ལ་དྭགས་སི་དེ་ནས་ཆོས་ལུགས་རིས་སུ་མ་མཆིས་པའི་ང་དང་རིན་པོ་ཆེ་ལྷན་རྒྱས་དང་། དེ་ན་ཙོགས་ལ་དེ་ནས་དགོན་ཁག་སོ་སོའི་འཕགས་པའི་དགེ་འདུན་ལྷན་རྒྱས། དེ་ན་ཙོགས་ལ་དེ་ནས་ང་དང་རྒྱ་གར་རི་མ་ཚད་པའི་ང་དང་འཇིག་རྟེན་ནི་ཁག་སོ་སོ་ན་བཞུགས་སུ་ཡོད་མཁན་ནི་དེ་ནས་དགེ་འདུན་ནང་དེ་ནས་དེ་ན་ཙོགས་ལ་དེ་ནས་བཙུན་མ་ལྷན་རྒྱས། དེ་ནས་མཉམ་པོ་མཉམ་པོ་དེ་ནས་ལ་དྭགས་སྐོར་ནང་དེ་ན་ཙོགས་ལ་དེ་ནས་ལ་དྭགས་སི་ཙམ་ཅིག་དམག་མི་དེ་ནས་ང་དང་ས་མཚམས་ཀ་བཞུགས་སུ་ཡོད་འགྲོ། དེ་ན་ཙོགས་ལ་དེ་ནས་ཡང་ཡུལ་ཁག་རྒྱ་གར་རི་དེ་ནས་ཡུལ་ཁག་སོ་སོ་ན་དེ་ནས་བཞུགས་སུ་ཡོད་མཁན་ནི་དེ་ནས་དམག་མི་ལྷན་རྒྱས། དེ་ན་ཙོགས་ལ་དེ་ནས་ཟངས་དཀར་མ་ཚད་པའི་དེ་ནས་ང་དང་ལ་དྭགས་སི་ཙམ་ཅིག་དེ་ནས་སློབ་ཕྲུག་དེ་ནས་ང་དེ་ཕྱི་ལོགས་ལ་བཞུགས་སུ་ཡོད་མཁན་ནི་དེ་ནས་སློབ་ཕྲུག་ཚང་མ་ལ་ཡང་ལན་གཅིག་དེ་ནས་ཟངས་དཀར་རི་ནང་པའི་ཚོགས་འདུ་དང་ཟངས་དཀར་རི་མི་མང་ཚང་མའི་ཚབ་ཞུས་ཏེ་ལོ་སོ་མ་བཀྲ་ཤིས་བདེ་ལེགས་འབུམ་བ་རིག་ཞུ་ཅིན། ཧེ་པི་ནིའུ་ཡར་ཞུ་ཅིན་ཚང་མ། བར་ཨེ་སོ་སི་ཨེ་ཤན་ལེ་ཁྲི་པ་མོ་ཧམ་མད་ཤ་ཧྥི་ལ་སུའི་བར་ཨེ་སོ་སི་ཨེ་ཤན་ནི་འཐུས་མི་ཚང་མའི་ཚབ་མཛད་དེ་ལ་དྭགས་སི་དགོན་ཁག་སོ་སོའི་བླ་མ་དབུ་ཆོས་དགེ་འདུན་དམག་སྡེ་སོ་སོའི་དམག་མི་སློབ་ཕྲུག་ཀུན་དང་ལ་དྭགས་པ་ཚང་མ་ལ་ལོ་གསར་ལ་བཀྲ་ཤིས་བདེ་ལེགས་ཞུ་བ་མཛད་འདུག། ཡང་དེ་ན་ཙོགས་ལ་ལ་དྭགས་ཨེག་རི་ཀལ་ཅར་ཀོ་ཨོ་པ་རེ་ཊིབ་སོ་སའི་ཊི་ལེ་ཅིཕ་ཀོ་ཨོར་ཌི་ནེ་ཊར་ཧ་ཇི་རི་ཡཱས་ཨཧ་མད་དེ་ཨི་མཉམ་རོགས་ཚོགས་པའི་འཐུས་མི་ཚང་མའི་ཚབ་མཛད་དེ་ལ་དྭགས་སི་ས་བད་པ་མིང་སྲིང་དམག་མི་ཁྱོག་ཐོང་སྡེ་ཚང་མའི་དམག་མི་ཁྱོག་ཐོང་ངི་སྡེ་ཚང་མ་སློབ་ཕྲུག་ཚོང་པ་དང་ལ་དྭགས་པ་ཚང་མ་ལ་ལོ་གསར་རི་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཅིག་ལོ་སོ་མའི་ནང་ནད་ཡམས་འཇོམས་ཤེས་སི་རེ་སྨོན་མངོན་བཅུག་པ་མཛད་འདུག། ལོ་གསར་རི་གནམ་གང་ངི་ཞག་བཟང་ངི་སྐབས་མེམ་བར་པར་ལི་མེན་ཊ་འཇམ་དབྱངས་ཚེ་རིང་རྣམ་རྒྱལ་ལི་ལོ་གསར་རི་སྐུ་སྐྱེས་BJYM ཀེར་ཡུ་ནིཊ་བརྒྱུད་དེ་ས་བུ་ཐང་ངི་ཀ་གནས་ཏེ་ཡོད་མཁན་ནི་ལ་པ་དང་ནད་པ་ཀུན་ལ་བགོས་ཏེ་སལ་ཏེ་ནོག། པེ་ཤེན་ཊ་ཡོད་དེ་ནས་ཀ་བོའི་ཀ་སྐྱོག་ཐུབ་མེད་དེ་ནས་ཁོང་ལ་དེ་ནས་ང་ཞེ་ཀ་ཁྱོངས་སོད་དེ་ནས་མཉམ་པོ་མཉམ་པོ་ང་ཞེ་དེ་ན་ང་ཞེ་སྔ་ལ་ཞུས་པིན་ང་ཞེ་དེ་ནས་ནུབ་ར་ནང་དེ་ནས་བྱང་ཐང་ནང་དེ་ནས་ང་ཞེ་དྲས་ནང་ང་ཞེ་དེ་ཏུར་ཏུག་ཚུགས་པ་དེ་ནས་བྱང་ཐང་ཡ་ཀྲུ་བ་ད་ཀྲུ་ཀྲུ་ཀ་མ་ནས་མ་སྐྱོག་མཁན་མ་ལྡན་མཁན་ཡོད་དེ་ན་ང་ཞེ་གྲ་མ་མཛད་ཅེས་ཨིན། ཡང་དེ་ནས་བྷ་ར་ཏི་ཡ་ཇན་ཏ་ཡུ་བ་མོར་ཅེ་ཀེར་ཡུ་ནིཊ་ཕྱོགས་ནས་དེ་ནས་ལ་དྭགས་སི་ཡོངས་ཀྱི་མི་མང་ལྷན་རྒྱས་ཚང་མ་ལ་དེ་ནས་ལོ་གསར་ལ་བཀྲ་ཤིས་བདེ་ལེགས་ཞུ་ཅེས་ཨིན། དུར་བུག་གི་མངའ་སྡེ་དབུ་སྐྱོང་དཀོན་མཆོག་རྣམ་རྒྱལ་ལི་ཕྱོགས་ནས་འབྱོར་མཁན་ནི་གསར་སྤེལ་ཡི་གེ་ནང་བཞིན་དང་། དུར་བུག་གི་ནང་ཚོགས་པ་ཚོགས་མཁན་ནང་བཞིན་ཨི་ས་གནས་སི་ནང་ལོ་གསར་རི་རིང་ལ་མི་མང་མི་འཛོམས་ཅེས་སི་ཐག་བཅད་ལེན་མཛད་དེ་ནོག། དུར་བུག་མངའ་སྡེ་དབུ་སྐྱོང་དང་འགོ་པའི་དབུ་བཞུགས་སི་ནང་སྒམ་ཡུལ་ལི་ཨེག་ཛེ་ཀེ་ཊིབ་འཐུས་མི་ཚང་མས་ཨོ་མི་ཀྲོན་ནི་ནད་ཡམས་རྒྱས་སིན་ཡོད་མཁན་ནི་འཇིགས་པ་ནང་ངི་ནང་བོར་ཏེ་ལོ་གསར་རི་རིང་ལ་ཉེ་དྲུང་ཀུན་གཅིག་དང་གཅིག་གི་ཀ་ཆ་ག་མི་སྐྱོད་ཅེས་དང་དགོན་པ་དང་སློབ་གསོ་ལི་ཕི་ཡ་ཡུལ་སའི་ཀ་ཁག་ཁུར་པ་ཀུན་མ་གཏོགས་མི་མང་མི་ཐུ་ཤེས་སི་ཐག་བཅད་ལེན་མཛད་དེ་ནོག། ལ་དྭགས་སི་ནང་ང་མདང་ནད་པ་སོ་མ་23ངོ་རྟགས་སོང་སྟེ་ནོག། ཀ་བོའི་ཁྲོད་ནས་ནད་པ་20ལེ་རྫོང་ནས་དང་ནད་པ་གསུམ་ཀར་གིལ་རྫོང་ནས་ནོག། ཁམས་བདེ་ལས་ཁུངས་སི་མདང་སྤེལ་མཁན་ནི་གསར་སྤེལ་ཡི་གེ་ནང་བཞིན་མདང་སོ་མ་ངོ་རྟགས་ཆ་མཁན་ནི་ནད་པ་ཀུན་ནི་ཁྲོད་ནས་ལེ་རྫོང་ནས་ལ་དྭགས་པ་ནད་པ་15། ཀ་ཀུན་ཕི་ལོག་ནས་ལེ་ཡ་སྐྱོད་མཁན་དྲུག་དང་ལེ་ཡ་སྔོན་ལ་བཞུགས་ཏེ་ཡོད་མཁན་དགུ། དེ་ན་ཙོགས་ལ་ཕི་ལོག་པ་ནད་པ་ལྔ། ཀ་ཀུན་ཕི་ལོག་ནས་ལེ་ཡ་སྐྱོད་མཁན་བཞི་དང་ལེ་ཡ་སྔོན་ལ་བཞུགས་ཏེ་ཡོད་མཁན་གཅིག་ཐེ་ཏེ་ནོག། ཡང་ཀར་གིལ་རྫོང་ནས་ནད་པ་གསུམ་ཀ་ཀར་གིལ་ལ་སྔོན་ལ་བཞུགས་ཏེ་ཡོད་མཁན་ལ་དྭགས་པ་ཨིན་ནོག། མདང་ལེ་རྫོང་ནས་ནད་པ་བཞི་རྒྱལ་ཁ་ནས་ཁྱབ་བསྒྲགས་བཅོས་ཏེ་ནོག། ཡང་དག་སའི་རིང་ལ་ལ་དྭགས་སི་ནང་ནད་པ་རྒྱལ་ཅེས་སི་ཚད་བརྒྱ་ཐོག་ནས་98དང་བཅུ་ཟུར་གཅིག་ཡང་པོ་ཟི་ཊི་བི་ཊི་ཚད་བརྒྱ་ཐོག་ནས་གསུམ་དང་བཅུ་ཟུར་བདུན་ནས་ཀ་ཡོད་དེ་ནོག། དག་སའི་རིང་ལ་ལ་དྭགས་སི་ནང་ང་ནད་པ་15ཀོ་བིད་སྨན་ཁང་ནང་སྨན་དཔྱད་འགྲུལ་ལིན་ཡོད་དེ་ནོག། ཀ་ཀུན་ཚང་མ་ལེ་རྫོང་ནས་ནོག། ཀོ་བིད་ནད་ཡམས་འགོག་ཐབས་སི་ཕི་ཡ་གཞུང་ཚེ་གྲ་སྒྲིག་པའི་ཕྱོགས་ནས་ལ་སིར་ཀུན་ཆད་མེད་ལ་ཧྲུལ་ལེན་ཅིག་ཡོད་དེ་ནོག། མདང་སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཀ་བེས་པ་594དང་ཁ་ལ་ཙེ་ཅེག་པོསཊ་ཏེ་ཀ་མི་མདའ་92ལ་སི་ཀྲི་ནིང་བཅོས་ཏེ་ནོག། ཨོ་མི་ཀྲོན་ནི་ནད་འབུ་རྒྱས་སིན་ཡོད་མཁན་ནི་འཇིགས་པ་དང་ཀོ་བིད་ནད་ཡམས་འགོག་ཐབས་སི་ཕི་ཡ་སྨན་ཁབ་བཏང་ཅེས་སི་ལས་འགུལ་བོ་ཡུལ་ལི་ནང་ཤུགས་ཆེན་དང་མཉམ་པོ་ཧྲུལ་ལེན་ཅིག་ཡོད་དེ་ནོག། ཡུལ་ལི་ནང་དག་སའི་རིང་ལ་ཁྲོམ་མི་བྱེ་བ་བརྒྱ་ནང་45ཀོ་བིད་སྨན་ཁབ་སལ་ཚར་ཏེ་ནོག། ཀ་ཟུག་གི་ ལ་དྭགས་སི་ནང་དགུང་ལོ་45འི་སང་རྒན་པ་ཁྲོམ་མི་195དང་སྤྱི་ཟུར་གསུམ་གསུམ་དང་རང་ལོ་18ནེ་44འི་བར་ཁྲོམ་མི་178དང་སྤྱི་ཟུར་ལྔ་ལྔའི་ཚད་དེ་ཀ་ཀོ་བིད་སྨན་ཁབ་གཉིས་པ་སལ་ཚར་ཏེ་ནོག། ཡང་ཕན་ཅེས་ཅན་ཨ་མ་177དང་སྤྱི་ཟུར་དགུ་གཅིག་ག་སྨན་ཁབ་དང་པོ་དང་134དང་སྤྱི་ཟུར་ཀླད་ཀོར་དགུའི་ཚད་དེ་ཀ་ཀོ་བིད་སྨན་ཁབ་གཉིས་པ་སལ་ཚར་ཏེ་ནོག། གནམ་ལའི་སྐོར་རི་ལས་ཁུངས་སི་ཚོད་བཅོས་མཁན་ནང་བཞིན་དེ་རིང་ལ་དྭགས་སི་ནང་གནམ་ལ་ཁར་ཁུར་ལུས་ཤེས་དང་ན་ས་ཁ་ཅིག་ག་ཁ་བབས་ཤེས་སི་ཚོད་ཨིན་ནོག། ཨིན་ནའང་ཨི་ན་ཟླའི་ཚེས་4ནེ་6ཚུགས་པ་ཡང་དམིགས་བསལ་ལི་ཚེས་པ་5འི་ཞག་ག་ཁ་ཚན་བབས་ཤེས་སི་ཚོད་བཅོས་ཏེ་ནོག། ཡང་ཟོ་ཞུ་ལི་ཀ་ཁ་ཚན་བབས་ཤེས་ནི་དག་སའི་རིང་ལ་ཤྲི་ན་གར་དང་ལ་དྭགས་སི་བར་རི་ཡུལ་ལི་ལྡན་ནི་གཞུང་ལམ་ཆེན་མོ་མོ་ཊོར་འཁོར་ལོ་ཆ་ཡོང་བཏང་ཅེས་སི་ཕི་ཡ་ཆུགས་ཏེ་བོར་ཏེ་ཡོད་དེ་ནོག། ཨི་ན་དང་མཉམ་པོ་དེ་རིང་ཨི་ན་སུལ་ཐོན། ཇུ་ལེ།